ານັ້ນ ໂອ້ ນີ້ ກໍຄືຖະໜົນເຮົາຕ້ອງຂ້າມ. ດີຂຶ້ນ. ຍາວໂພດ. ກໍເລີຍຄິດວ່າຈະກະດົກຂຶ້ນມາ ກໍຄືແບບຄິດວ່າຂຶ້ນມາ. ເຮົາເປີດລົດມາ ໃຫ້ມັນເຫັນແຕ່ສອງຄົນ ແລ້ວຊິຮ້າຍເຮົາບໍ່? ກຳລັງຊື້ຄ່າຂີ່ແບບເຮືອກະດົງຢູ່ ກຳລັງແບບຢູ່ນັ້ນ ເຫັນບໍ່? ອັນນີ້ ເຫັນດາວ ໂອ້ ເຮົາກິນເລີຍ. ໄປນຳພວກ ເຮົາສ່ວນຕົວ ຕົວຢ່າງດຽວ. ແຊບ. ເຮົາຊິເອົາໄປກິນລະຫວ່າງທາງເອົາ ເພາະວ່າດຽວຈະບໍ່ທັນ. Dang, bro. Boys. ເຢັນແຮງບໍ່ແມ່ນ ອາຫານ 73 ເນາະ. Tonight we steal the moon. ກຳລັງຊິໄປຂີ່ໂຣລເລີໂຄສເຕີອັນທີສາມ. Yeah, let's go. ເຊເລັບທ່ານໜຶ່ງ ອີເພື່ອຈະເອົາຈອໄປກິນ ເຊເລັບທ່ານໜຶ່ງ. ໂອ້ຍ ກິນເຂົ້າຍັງມີຄົນມາແນ່ງ. ຖືໄປເທົ່າໃດ? ນີ້ເດ້ ຂາດທັງໝົດ 4,300. ກຳລັງຊິໄປກິນຫຍັງວະ ກິນເບີເກີທີ່ເຂົາແນະນຳໂດຍຮ້ານໂລຄອລ ຫວຽດ ແບບຫວຽດຊາໆເລີຍ ເຊິ່ງມັນຈະແບບຍ່າງຫ່າງຈາກຕະຫຼາດກາງຄືນອະ ຈະຢູ່ນີ້ປະມານ 14 ຫາ 15 ນາທີ ປະມານນີ້ແຫຼະ ແຕ່ວ່າເຮົາຍ່າງໄວຍ່າງຊ້າ. ອັນນີ້ແມ່ນເຮົາໄດ້ຂອງຝາກໃຫ້ກັບທຸກຄົນແລ້ວ ຊິເອົາໄປໃຫ້ຕອນມາປາກເຊ. ບໍ່ໄດ້ຖ່າຍຕອນຮ້ານຊື້ຂອງຝາກ ເພາະວ່າຟ້າວເລືອກແດ່ ແລ້ວກະເຈົ້າຂອງຮ້ານລາວມາລົມນຳ ກະຄືລາວແບບພາສາອັງກິດແບບດີເວີ ແລ້ວຊິພະຍາຍາມໄປຫາພິກັດໃຫ້ Google Map ແລ້ວກະແປໃຫ້ຢູ່ນີ້. ມາຂີ່ລົດເລີຍວະ ຄືແບບມາເພື່ອໂຕໄດ້ຂີ່ເນາະ. ໂອເຄ. ເບິດແຫຼະ ເຊັກມາແລ້ວ. ເຮົາຊິໄປຍ່າງຕະຫຼາດລາວຈະເລີນກັນນະທຸກຄົນ. ທ່າປະຈຳ ຫຼືທ່າໂດນສັດ.